ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହଏ ଗୋ ମାମୁଁ। ଓ। କାଇଛେ ଗୋ ମା, ଶୁଣଲେ? କିଏ? ମା ଗୋ। ଏ ମା, ଶୁଣବେ ଗୋ, ନାଇଁ ଶୁଣବାର ତା। ମାମୁଁ ଗୋ, ମାକେ ତ ଡାକନି ଗୋ ପିଲା। ଡାକଲ। ତମେ ମାକେ ଡାକ ବଇଲ। ହଁ। ମାକେ ତ ଡାକନି ଗୋ। ହଁ। ହେଲେ ମା ଦେଖ ତ ନାଇଁ ଶୁଣଲେ ଯେ। ଏ ମା, ମାତା ନାଇଁ ଶୁଣଲେ ବୋଲି ମନ ଦୁଃଖ ନାଇଁ କର। କାଇଁ ହେଲା ଯେ ଗୋ? ହେଲେ ନେ ହେଲେ ମାତା ସଙ୍ଗେ ବାପା ରହେସନ୍। ହଁ, ହଁ। ହେଲେ ସେଇ ବାପାକେ ଘାଇ ଡାକ। ଇ ବାବାକେ ଡାକଲେ ଶୁନବେ ଗୋ? ଶୁଣବେ ପୁତା। ଆର୍ ବାବା ନାଇଁ ଶୁନଲେ? ବାବା ନାଇଁ ଶୁନଲେ, ନିଜେ ମୁଇଁ ଶୁଣମି। ତମେ ଶୁନଲେ କାଣା କରବ ଗୋ? ଏ ମା, ତମର ସେଟା? କାଣା ଗୋ? ସେ କବାର କାମ ବୁତା। କାମ ବୁତା କରବ? ହଁ। ହରେ ଭୋଲା ବାବା ବୋଲି ମୁଇଁ ଡାକ ଦେଉଛେଁ। ହଏ ମାତର କିନି। ହଇ ଗୋ। ହରେ ନଡ଼ିଆ ଧରି କରି ଧାଇଁ ଆସିଛେଁ। ହେ ଶିରେ ଚଢ଼ାମି ବେଲ ପତର। ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ହେ କାଁ ହେଲା ଯେ ଡାକେ ମୋର୍ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର। ହରେ କାଏଁ ହେଲା ଯେ ମନେ ଗୋ ରହି ଯାଇଛ? ଭୋଲା ବାବା ବୋଲି ମୁଇଁ ଡାକ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଭୋଲା ବାବା ବୋଲି ମୁଇଁ ଡାକ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଶିରେ ଚଢ଼ାମି ବେଲ ପତର, ହେ ପ୍ରଭୁ ନୀଳକଣ୍ଠେଶ୍ୱର। ଶିରେ ଚଢ଼ାମି ବେଲ ପତର, ହେ ପ୍ରଭୁ ନୀଳକଣ୍ଠେଶ୍ୱର। କାଏଁ ହେଲା ଏ ଡାକେ ମୋର୍ ନାଇଁ ଶୁନୁଛ? ଏ ବାବା ଡାକୁଛେ ହର, କରୁଣା ତ କର, କାଏଁ ହେଲା ଯେ ମନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର, କାଏଁ ହେଲା ଯେ ମନେ ଗୋ ରହି ଯାଇଛ? ଆଗୋ ମର୍ଦଲିଆ, ଇ ବାବା କେନ୍ ଜାଗାତେ ବସିଛନ୍? ଏତେ ରଡ଼ି ରଡ଼ି ଡାକଲେ ବି ନାଇଁ ଶୁନବାର୍ ଗୋ। ଏ ମା, ବାବାର ଜାଗା ଭେଟ ନାଇଁ ପାଏବାର୍। ନାଇଁ ଗୋ। ଇଆଡ଼େ, ଇଆଡ଼େ। କହ। କହ ଗୋ। ରହ ମା। ଭଲ୍ ଅଛନ୍ ଆଜ୍ଞା? ସମ୍ବଲପୁରୀ। ଇଆଡ଼େ ଆ। ଏଲୁ କୁତା। ହଁ। ସିଧା ପଲେଇ ଯିବୁ ଛକ୍। ହଏ ଗୋ। ଛକ୍ ଯିବୁ କି ନି? ହଁ, ହଁ। ଛକ୍‌ର ଆଗେ ଗୋଟେ ବରଗଛ ପଡବା। ହଏ ଗୋ। ହେ ବରଗଛ ଲଗେ ବି ବାବା ନି ରହନ୍। କିନ ରହେସନ୍? ସିଧା ଲେଫ୍ଟକେ ଧରବୁ। ହଁ। ଯିବୁ ଯେ, ଯିବୁ ଯେ, ହେନେ ଗୋଟେ ପିପେଲ ଗଛ ଅଛେ। ହଏ ଗୋ। ହେନେ ବି ନି ରହନ୍। କିନ ରହେସନ୍? ରାଇଟ୍‌କେ ଯିବୁ ଯେ ପୁତା। ହଁ। 13 ନମ୍ବର ଗଲି ନେ, 14 ନମ୍ବର କ୍ୱାର୍ଟର ନେ ବାବା ଗ୍ୟାରେଜ ଖୁଲିଛନ୍। କାଇଁ କରସନ୍? ଟେଢ଼ି ମେଢ଼ି ଯେନ୍ଟା ନେ ବନଲା ଗାଡ଼ି ବନଉଛନ୍ ଗୋ। ହେନ୍ତା କେଁ? ମାମୁଁ ଗୋ, ହେଲେ ସେ ବାବାର କଥା ନି କହବାର ପିଲା, ଯେନ୍କି ଦେବ ଦେବ ମହାଦେବ। ହଁ। ସେ ବାବା ଭୋଲା ଶଙ୍କରକେ ଡାକୁଛେ, ତାଙ୍କର କଥା ଜାନସ କି? ନେ ମା, ହେ ବାପ ଦେ ବେଲେ ମତେ ହେନ୍ତା ହେଲେ ଜଣା ନାଇଁ। ତମକୁ ଜଣା ନାଇଁ ନ? ନେ ପୁତା। ହେ ମଶାଣି ପଦାରେ ଘର, ବୃଷଭ ବାହନ କର, ମୋର ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ମଶାଣି ପଦାରେ ଘର, ବୃଷଭ ବାହନ କର, ମୋର ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ଡାକି ଡାକି ଗଲା ମୋର ଦିନ, ତାର ଶୁଣ ପାରେ ପଞ୍ଚାନନ। ଡାକି ଡାକି ଗଲା ମୋର ଦିନ, ତାର ଶୁଣ ପାରେ ପଞ୍ଚାନନ। ହେଲା କେ ଡାକେ ମନାଇ ଶୁଣୁଛ। ହେ ବାବା ଡାକୁଛେ ହର, କରୁଣା ତ କର, କାଇଁ ହେଲା ଯେ ମନେ ଗୋ ରହି ଯାଇଛ। ବାବା ଡାକୁଛେ ହର, କରୁଣା ତ କର, କାଇଁ ହେଲା ଯେ ମନେ ଗୋ ରହି ଯାଇଛ। ମାମୁଁ ଗୋ। ଓ। କଥାରେ କାଇଁ ବୋଲି ଅଛି? क्या बोलेंगे? दुख भजे जे हरि, सुख न भजे कोई। ଏ ମା, ଦୁକାନ ବନ୍ଦ ହେଲାନ, କୁରକୁରି ଖାଇବୁ? କୁରକୁରି ନାଇଁ କହବାର୍ ଗୋ। ହଏ। ବଇଲେ ତମେ ଭଗବାନକେ ହେନ୍ତା ଦୁଃଖରେ ଡାକଲେ ନାଇଁ ଶୁନନ୍ ମାମୁଁ। ନାଇଁ ଶୁନନ୍। ଭଗବାନ ଯଦି ଶୁନବେ ବେଲେ, ହଁ। ଭଗବାନକେ ଟିକେ ରଚେ ବି ସୁଖର ବେଲେ ଜଣାବାକେ ପଡସି। ପଡସି ପୁତା। ମାମୁଁ ଗୋ, ଓ। ତମେ କେତେବେଲେ ଭଗବାନକେ ଆଶ ନାଇଁ ଦେବ। ନାଇଁ ଗୋ। ତମେ ଯାଇ ଜିନିଷ ଥି ଭଗବାନକେ ଆଶ ଦେବ ଗୋ, ହଏ ସେ ଜିନିଷଟା ତମେ ଭଗବାନକେ ନାଇଁ ଦେବ ବେଲେ, ବଇଲେ? ତମକେ ଆର୍ ବି ବଡ଼ ବିପଦ ମାଡ଼ି ପାରେ। ଆରେ ପୁତା। ସେ ବିପଦ ପଡଲା ବେଲେ ଭଗବାନ ବି ସାହା ନାଇଁ ହୁଅନ୍। ନାଇଁ ହୁଅନ୍। ତମକେ କିଏ ଆଏକ୍ ବୋଲି ବି ନାଇଁ ଦେଖନ୍ ଗୋ ମାମୁଁ। ନାଇଁ ଦେଖନ୍। ପିଲା ଗୋ, ତମେ ଭଗବାନକେ ଏନ୍ତା ଡାକଲେ ନାଇଁ ଶୁନନ୍। ହଁ। ଭଗବାନ ଯଦି ଶୁନବେ ବେଲେ ଭଗବାନକେ ରସେ ବସକେ ଡାକବାକେ ପଡବା। ବସି କରି ଡାକବୁ? ହଁ, ହଁ। ହଁ, କେନ୍ତା ବାପରେ? ତମ ମାମୁଁ ଗୋ, ହଁ। ତାହେଲେ ଡାକି ଦେଖି ଶୁନବେ ତ? ହଁ, ଡାକି ଦେ, ଡାକି ଦେ, ଡାକି ଦେ। ହେ ମୋର୍ ଭାବର ଭୁଲା, ହେ ତତେ ଡାକି ଡାକି ତଣ୍ଟି ଶୁଖିଗଲା। ହେ ଭଲା ଲଗେଇଛ ନୀଲା, ହେ ଭଲା ଲଗେଇଛ ନୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀ ବାଲା। ହେ ମୋର୍ ଭାବର ଭୁଲା, ତତେ ଡାକି ଡାକି ତଣ୍ଟି ଶୁଖିଗଲା। ହେ ମୋର୍ ଭାବର ଭୁଲା, ତତେ ଡାକି ଡାକି ତଣ୍ଟି ଶୁଖିଗଲା। ଏ ବାରା ଲଗେଇଛ ନୀଲା, ବାରା ଲଗେଇଛ ନୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀ ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଇଁଶୀ ବାଲା। ଛକା ଡୋଲାରେ ମୋର ନନ୍ଦର ବଲା। ଛକା ଡୋଲାରେ ମୋର ନନ୍ଦର ବଲା, ହାୟ ରେ ନନ୍ଦର ବଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଇଁଶୀ ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଇଁଶୀ ବାଲା। ମାମୁଁ ଗୋ, ତମେ ଯେତେ ଡାକଲେ ଆର୍ ଭଗବାନ ନାଇଁ ଶୁନ। ନାଇଁ। ହଁ। ସମଲେଇ ଭଜନଟେ ଗାଏବୁ ବେଲେ ତ ଶୁନବେ ଆମର ଗାଁର ଇଷ୍ଟ ଦେବତାରେ ବେଡ଼ି। ହଁ, ହଁ। ହଁ, ହଁ। ହେନ୍ତି କହ ତ ବେଲେ ସିନା ଗୋ। ହଁ, ହଁ। ମା ଗୋ ଅନ୍ଧାର। ଏ ମାମୁଁ, ସମଲେଇ ଭଜନ କେ। ହଁ। ସମଲେଇ ଭଜନ ତ ଆସଲା ବେଲେ ଗେନି ଗୋ। ବୁଆ ଗୋ। ହଁ, ଚାଲ ଗୋ। ଏ ମାମୁଁ, ହଁ। ତାହେଲେ ମୁଇଁ ଘରକେ ଯାଉଛେଁ ମାମୁଁ। ଇନ ତେକର କାଁ ଖଲି ଖେତ ଗୋ। ଘର ଯିବ ନା? ମୋର୍ ଘର ମେଲା ଅଛି। ଘର ଯିବ ନା? ହଁ, ହଁ। ଏ ମା, ଯଦି ଘର ଯାଉଛ ନା ବୋଇଲେ, ହଁ। ତୁମକୁ ମୁଁ ଟାଟା। ତୁମକୁ ମୁଁ ଟାଟା। ବେଲେ? ବୋଲେ ଯାଉଛ ନା ବୋଲେ ଟାଟା କରୁଛେ ରେ। ଟାଟା ତାହେଲେ ଗୋ। ହଁ, ଚାଲ। ଟାଟା। ଟାଟା। ପାଟା ଖା। ବାଏ, ଭେଜା ଖା, ଖଉତା। ଆ, ଇ, ଉ। ନୁନି। ହଁ, ବସ, ବସ। ଓଏ ଗୋ, ସିନି ନିନି। ମା ଗୋ, ହଏ ଗୋ ମାମୁଁ। ହଁ। ଆମେ ତ ଏନେ ସମସ୍ତେ ଓଡ଼ିଆ ଅଛୁ। ହଁ। କାଇଁ ହେଲା ମତେ ଡାକୁଛ? ଏ ବା, ଏ ମରାଡ଼ କେ ଦଛୋସ୍ ତ ନା ଏକଡ଼େ ଗେଲ ତ ୟାରୋ। ମା ଗୋ। ହଏ ଗୋ ମାମୁଁ, ଆମେ ତ ଏନେ ସମସ୍ତେ ଓଡ଼ିଆ ଅଛୁ ଗୋ। ହଁ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ବଢ଼ିଆ। କି ଆମର ଓଡ଼ିଆ ଭାଷାକେ ଛାଡ଼ି କରି ହେଟା କାଇଁ ଭାଷା ଲଗଉଛ? ଏ ମା, ବୁଝି ନାଇଁ ପାରଲ। ଇଟା ହଉଛେ ଜାପାନୀ ଭାଷା। ହଏ ଗୋ ମାମୁଁ, ତମେ ଜାପାନ ଯାଇଛ? ଯାଇଛ। ହଁ। କେତେ ଥର ଏନେ ଆନା ଜାନା ହେତେ, ହେତେ, ହେତେ ମତେ କାମ ମିଲିଥିଲା। କାମ କରତେ କରତେ ଧନ୍ଦା କନି। ହଁ। ଧନ୍ଦା କରତେ କରତେ ବିଜନେସ ସବ୍ ଠିକ୍ ଚାଲୁଥିଲା। ହଏ ଗୋ। ହେନର୍ ପାଣି ପବନ ଟିକେ ମୋକେ ସୁଟ୍ ନାଇଁ କଲା। କେନ୍ତା ହେଲା ଜି? ସୁଖି ଗଲି ନା ପରଛା କିନି ଗୋ। ଏ ବୁଆ। ହଁ। ମାମୁଁ ଗୋ, ଯେ କାଇଁ ହେଲା ମତେ ଏଥି ଲାଗଲା ବେଲେ ପଜାଡ଼ି ଡାକୁଛ? ଏ ମା, ଏଲୋ ଗଲ, ବନେ କଲ, ସବୁ ଠିକ୍ କଲ ଯେ। ହଁ, ହଁ। ଇ ରାତ ବେଲା କେଇଁ ବୁଲୁଛ? ତମେ ଦେଖିନି ପାରବାର? ଏ ମା, ଦେଖିନି ବୋଲି ପଚରଉଛେ ଗୋ। ମାମୁଁ ଗୋ, ମୁଇଁ ତୁମାର ମନ୍ଦିର କେ ଆସିଥିନି ଗୋ ପିଲା। ଏ ମା, ଇ ରାତ ବେଲା କେଁ କରି ଆସ? ପୂଜା କରି ଗୋ। ପୂଜା କଲ ନା? ହଁ, ହଁ। ଇ ଭଗବାନ ଶୁନଲେ? ନାଇଁ ଗୋ। ଇ ବର ଦେଲେ? ତମର କାନ ଫୁଟି ଯିବା, କିଛି ନାଇଁ। ଏ ମା, କିଛି ନାଇଁ ଦି ବୋଲେ ତାହେଲେ ଏକ କାମ କର। କାଇଁ କାମ? ହେ ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଯ। ମାମୁଁ ଗୋ, କଥାରେ କାଇଁ ବୋଲି ଅଛେ? କାଁ ବୋଲି? ପ୍ରଥମେ ଗୁରୁ ଦ୍ୱିତୀୟରେ ବେଦ। ବେଦ। ବିନ ପଇସେ ବଜାର ଯିବ, ଆର୍ ପରଲା ପରଲା ମାଡ଼ ଖାଇବ। ଯାର ଖାଇବ ମାମୁଁ, ହଁ। ତାର ଗାଇବ ଗୋ। ହଁ। ଯାର ନାଇଁ ଖାଇବ, ହଁ। ତାର ନା ଗାବି ନି ପକାବ। ନାଇଁ ପୁତା। ହାୟ ରେ 18। ଇହାଦେ ଆର୍ 13-14 ଦିନ ହେଲେ 2026 ଢୁକସିନାର। ଏ ରେ ଗାଁର ସୁଆଲ ହେଲା, ଇହାଦେ ମତେ 18 ଚାଲୁଛେ। ଏ ବୁଆ, ଇ ଗଲା ମାସେ କେତେ ବୁଆଲୁଥିଲୁ ଯେ, ଆର୍ ଏବେ ଆର୍ 18 ହେଇଗଲା? 7 ଦିନ କମ୍ ଥିଲା, ପୁରି ଗଲା ଇହାଦେ। ଓ, ପୁରଲା ନା? ହଁ, ହଁ। ହଁ। ମୁଇଁ ତ 18। ଏ! ହାରେ କହିଦଉଛେ ଗୁରୁ ଉତ୍ତର। ଫକୀର ଯେ ଗୁରୁ ମୋର, ହଏ, ହଏ। ଆରେ ଚିନ୍ଦାଗୁଡ଼ା ତାଙ୍କର ଘର। ଆଚ୍ଛା। ଥାନା ଅଟେ ଗୋ ଖଡ଼ିଆର। ଏ ହେ 18। ଏ ହେ 18, କହିଦଉଛେ ଗୁରୁର ଉତ୍ତର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଏ ହେ 18। ଏ ହେ 18, କହିଦଉଛେ ଗୁରୁର ଉତ୍ତର। ଫକୀର ଯେ ଗୁରୁ ମୋର, ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଏ ଭାଞ୍ଜି କାଁ ବୋଲୁଛେ? ଏ ଶିବ ପୂଜା ପାଗଲା ଲଲୁ। ହଁ, ହଁ, ହଁ। ଏ ଶିବ ପୂଜା ପାଗଲା ଲଲୁ। ହଏ, ହଏ, ହଏ। ଏ କେହି କରି ମନ୍ଥି ପଡୁ। ସତେ ଗୋ। ଏ ଭାଞ୍ଜି ଚିଙ୍ଗରି ବାଜଲି ଛପ ଛପା। ହଁ ତ। ଏ ବନେ କରି ବାନ୍ଧିଥିବୁ ପାଣି ନୁନି। ହଁ, ହଁ, ହଁ। ଏ ବନେ କରି ବାନ୍ଧିଥିବୁ ପାଣି ନୁନି। ହଏ। ତତେ ଲାଜ ନି ରେ ମେ ପର ବୁଠି ନେ ହେତ। ଏ ମା, ବୁଟି ନେ ବଲ ଗୋ। ହଁ। ହେନ୍ତା ଫେର୍ ବୁଟି ଲୋକର୍ ରେକର୍ଡ ଆମର୍ ଇ ଭାରତ ନେ ଅଛେ। କାଇଁ ରେକର୍ଡ? ଯେତେବେଲେ ଆମର୍ ଭାରତ ନେ ଗୁଟେ ଟିମ୍ ଗଠନ କରିଥିଲେ। ହଁ, ହଁ। କେ ଟିମ୍ ଜାନସୁ? କାଇଁ ଟିମ୍ ଗୋ? Cricket team, cricket. Cricket? ହଏ। ହଁ। ଯେ ସବସେ ବୁଟି ପ୍ଲେୟର କିଏ ଥିଲେ ଜାନସୁ? କିଏ ଗୋ? ସଚିନ ତେନ୍ଦୁଲକର। ହଁ। ଯେନ୍ କି ମାଷ୍ଟର ବ୍ଲାଷ୍ଟର ଉପାଧି ପାଇଥିଲେ। ହଏ, ହଏ। ବୋଇଲେ ସେ ଆଜ୍ଞା ଏନ୍ତା ଦେଖେଇ ଦେଲେ ଛଅ। କେନେ? ସଚିନ। ସଚିନ ତେନ୍ଦୁଲକର। ହଁ, ତାର ତ ଚୌକା ମାରବାଟା ପରଫେକ୍ଟ ରେ ବେଡ଼ି। ଏ ମାମୁ। ହଁ। କିଏ କହଲା? ଇହାଦେ ବିରାଟ କୋହଲି ଆସଲା ନା ଉଡ଼ଉଛେ। ବିରାଟ ଉଡ଼ାଲେ ହେଲେ କାଁ କରମା, ଯାହା ହେଲେ ବି ସଚିନର ତଲେ ତାର ସଟ୍ ଏନ୍ତି ସଟ୍ କେ ନେଇ ଦେଖେଇ ପାରେ। ହି ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଦେଖ କେନ୍ତା କରୁଛେ ମତେ। ମତେ ହେନ୍ତା ନାଇଁ କରବ ମାମୁ। ମୋର୍ କଲି ଅଟା ଟପ୍ ଟପ୍ ଛିଡ଼ି ଯାସି ଗୋ। ମାମୁ ଗୋ, ମତେ ରୋଡେ ରୋଡେ ନେବ ଗୋ ପିଲା, ଆର୍ ହେ ମେନ୍ ରୋଡେ ରୋଡେ ଆନବ। ଏ ମା, ମୋର୍ ରୋଡେ ରୋଡେ ତ ଯିବା, ରୋଡେ ଯିବା, ରୋଡେ ହେବା। ହେନ୍ତା କେ? ମାମୁ ଗୋ, ହଁ। ମୋର୍ ଗୁରୁ ହଉଛନ୍ ଫକୀର ନାୟକ, ହଁ। ଚିନ୍ଦାଗୁଡ଼ା ତାକର୍ ଘର୍ ମାମୁ, ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର ଗୋ। ଏ ମା, ତମର୍ ଗୁରୁଟା କହେଲ ବଏଲେ? ହଁ, ହଁ। ଇହାଦେ ତମର ନିଜରଟା ଘାଏ କହ। ହଁ, ମୋରଟା ବି ଶୁନବ। ହଏ। ସତେ ଗୋ? ସତେ। ମୋରଟା ନି କହଲେ ସେ କାଣା ହେବା? ଏ ମା, ଲୋକେ ବିନାମୀଟା ନି ବଲବେ କେଁ? ହେନ୍ତା କେଁ? ହଁ। ମାମୁ ଗୋ। ଓ। ତାହେଲେ ଶୁନ, କହିଦେଉଛେଁ। କହ ମା। ଆରେ କହି ଦେମି ନାଁଟା ମୋର, ମୋର ମାମୁ ଗୋ। ଓହୋ। ଶୁନ ଏଥର। ଗୁଟେ ଗୁଟେ କେତେ ପଚାର, ମାମୁ ଗୋ ନାଁଟା ମୋର। କହିଦେମି ନାଁଟା ମୋର, ମାମୁ ଗୋ ଶୁନ ଏଥର। ଶନି ବନି କରି କାମ ମୋହର, ଚିନ୍ଦାଗୁଡ଼ା ମାମୁ ମୋହରି ଘର। ଶନି ବଲି କରି ନାମ ମୋହର, ଚିନ୍ଦାଗୁଡ଼ା ମାମୁ ମୋହରି ଘର। ଥାନା ଅଟେ ଖଡ଼ିଆର, ମାମୁ ଗୋ ଶୁନ ଏଥର। କହିଦେମି ନାଁଟା ମୋର, ମାମୁ ଗୋ ଶୁନ ଏଥର। ଏ, ଲହର ଲଗେଇ ମିର୍ଚା ଜଗେଇ ଭଏତାରେ ନେ ମୋ। ହଁ, ହଁ, ହଁ। ଏ, ଲହର ଲଗେଇ ମିର୍ଚା ଜଗେଇ ଭଏତାରେ ନେ ମୋ। ହଇ ଗୋ ପିଲା। ଏ, ତୁମର ଏନ୍ତା ନନି ମାନେ କେ କେନି ଦେସି ତ। ସତେ ଗୋ। ଏ, ଖୁସା ଜାନି ଦୁଇ ପଇସା, ଖୁସା ଜାନି ଅନେ। ହଁ ତ। ଏ ମା, ତମକେ ନୁରୁଥିଲେ ରେ ନନି। ହଁ। ଆମର ଡୁଙ୍ଗରି ପାଲିର ଜଣେ। କେ ଗୋ? ଏ ମା, ସେ ଶୁକ୍ରୁର ବାପା ରେ ବେଡ଼ି। କେନ୍ଟା? ଆମର ପେଣ୍ଟିଂ କ୍ୱାର୍ଟର ଗଲେ ଆର୍ ଆଛନ, କାଁ ବୋଲୁଛ? କାଁ ବୋଲୁଛ? ଏ ଆମର ହାଡ଼େ ତ ଆମର ଘରର ଲୋକ ଗୋ। ଏ ମା, କେଇ ଗଲେ ନ? ଇହାଦେ ଦେଖି। ମୁଇଁ ଟିକେ କଞ୍ଚା କଞ୍ଚା ଶୋଉଥେ କିନି। ଦେଖି ଆସ, ଇଆଡ଼େ ବଡ଼ଟାକେ ଥୁଇ ଦିଅ। କରୁଛେ। ଦେଖି ଆସ ଗୋ। ଇହାଦେ ପାଗଡ଼ି ବାଲା ତ ଆମର ଘରର ଲୋକ। ନାଇଁ ଗୋ। ହଏ, ହଏ। ହେଁ? ଜୁନାଟା ହେ ଗୋ। ଆରେ କହିଦେମି ନାଁଟା।